ܒܒܝ ܙܝܥܐ! ܒܒܝ ܙܝܥܐ! ܡܘ ܒܥܝܬ؟ ܐܝܟܐ ܝܢܐ، ܐܝܟܐ ܝܢܐ، ܐܝܟܐ ܝܢܐ؟ ܐܝܟܐ ܝܢܐ ܡܘ؟ ܒܥܝܢ ܩܐ ܐܝܠܢܐ. ܡܘܕܝ ܒܥܝܬ ܩܐ ܐܝܠܢܐ؟ ܓܪܘܝ، ܩܕ ܡܬܢܐ ܓܘ ܐܝܠܢܐ. ܓܪܘܝ؟ ܗܘܢ ܚܕܟܡܐ ܓܪܘܝ ܐܟܐ. ܐܢܝ ܝܢܐ؟ ܚܙܢ؟ ܐܢܝ؟ ܗܐ، ܐܢܝ. ܐܝܢܐ ܐܢܝ ܠܐ ܗܘܝ ܩܐ ܐܝܠܢܐ. ܗܐ، ܫܩܘܠ. ܐܢܝ ܕܐܝܠܢܐ ܝܢܐ. ܗܐ. ܗܐ، ܡܐ؟